ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝረት ሰላመትነ ትከበተ ዲብ እንብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሰዕድ አና፣ ከአዜ እብ ዐበይ አርእሱ እግል እብደር። ኩልየት ትጃረት ወዕሉም እጅትማዕየት 738 ደረሳይ አድሐረት። ዲብ መዲነት ከረን ገብእ ለአስመነ ሓምሳይ ጅግራታት ርያደት ጀብሀት ዴሽ ሸዕቢ ተመ። ዲብ ክታብ ኤሪትርይን ኮማንዶ ምስተንክር 18 ደቂቀት እንዴ ተንከበት ለአዳሌት ቪድዮ ጌም ደሐረት። ጀምሁርየት ቻይና ቃኑን ዕላቀት ካርጅ አፍገረት። እስራኤል ዲብ መዐሳክር ሕኩመት ሶርያ ህጁም ሜሳይል ወዴት። ዲብ አሜሪካ ክልቅት ለህሌት ሐፋነት ሞጅ ወክስሐ ጀው ዲብ ዓፍየት መሻክል ተክሌ። ተፋሲል አክባር። ኩልየት ትጃረት ወዕሉም እጅትማዕየት 43 ምእተይት አዋልድ አንሳት ለብእቶም 738 ደረሳይ አድሐረት። ተፋሲል እሊ ከበር ምን መንሱር ዑስማን ታብዑ። ኩልየት ተጃረት ወዕሉም እጅትማዕየት ዐዲ ቀይሕ፣ ዮም እት ለወዴቱ 16ይት ዓደት መድሐራት፣ እብ ለትፈናተ መጃላት ድሩስ ለአድረሰቶም 738 ደረሳይ አድሐረት። ምን እሎም 43 ምእታይት አዋልድ አንሳት ለልትረከበ ዲቦም ደረሳ፣ 305 እብ ዲግሪ፣ 433 ህዬ እብ ዲፕሎም ቶም ለደሐረው። ዲብለ ውዘራእ ለልትረከቦ ዲቦም ውቁላም ሰብ መዝ ሕኩመት ወጀብሀት፣ ክምሰልሁማ መትምማይ ምዲር ወጠንያይ ኢንስቲትዩት መአሰሳት ውቁል ተዕሊም ወብሑስ ዶክተር ሀይለ ምሕጹን ለሐድረው ዲበ መናሰበት፣ ዐሚድላ ኩልየት ዶክተር እስቲፋኖስ ሀይለማርያም እት ለአስመዐየ ከሊመት፣ እብ ሰበብ አንዝመት መዳፍዐት ቫይረስ ኮሮና፣ ወራታት መድሐራት ደረሳ እግል መደት ሰለስ ሰነት እብ ገበይ ሸበከት ሐብሬ ገብእ ሐቆ ለጸንሐት፣ ዮም ዓመት ደረሳ ወዋልዴን ዲብ ለሐድረው እተ ሰበት ገብአት፣ አሰናይነ ቤላ። ዶክተር እስቲፋኖስ እንዴ አትላ፣ ዮም ዓመት እብ ዲግሪ ለደሐረው፣ እብ መጃላት ጽብጠት ሕሳብ፣ እዳረት ሽቅል ወሸዐብ፣ እቅትሳድ ወማልየት፣ ህግየ እንግሊዝ፣ ጂኦግራፍ፣ ታሪክ፣ ቃኑን፣ መክተበት ወሐብሬ፣ ክምሰልሁማ፣ ዐን መጅተማዕ ወዐን አዳም እብ ዲፕሎማ ለደሐረው ህዬ፣ እብ መጃላት ጽብጠት ሕሳባት፣ ሕፍዘት፣ እዳረት ስያሐት ወሆቴል፣ ዐን መጅተማዕ ወወራታት እጅትማዕየት ክምቶም ወደሐ። መቅደረት አካዳምየት መደርሲን ናይለ ኩልየት 27 ደረጀት ፒኤችዲ፣ 32 ደረጀት ማስተርስ፣ 13 ህዬ አወላይ ዲግሪ ለቦም ክምቶም ለሐበረ ዶክተር እስቲፋኖስ፣ እሊ እግል ወቀሎት እት ለገብእ ህለ ትሉሉይ ጅህድ፣ እትለ መደት እለ ሰቡዕ ናይ ዶክትሬት፣ 10 ህዬ ናይ ማስተርስ ድሩሶም ዲብ ድወል ጃፓን፣ ቻይና፣ ሩስያ፣ ሃንጋሪ፣ ህንድ ወግብለት አፍሪቀ ታብዖ ክም ህለው ሐበረ። ወኪል መድሕረት እብ ጀሀቱ፣ ምን ክልኤ እስክ ሐምስ ሰነት ዲብለ ኩልየት ዲብለ ጸንሐው ዲቡ፣ ፈርሀት ምን ገሽለት ቫይረስ ኮሮና ለዐቤት መጋብሀት ክም ዐለት ሐቆለ ሐበረ፣ ዲብ ሀደፎም እንደ ሰብተው፣ ድሩሶም ዲብ ፍሬ እስክ በጽሕ መጦሮም እንደ ገብአው ለአትናየተዎም መደርሲኖም እንደ ሐመዳ፣ ኩሉ ለደሐረ እትጃሁ እስክ ገማል ወተጠውር እንደ ወዳ፣ ለአድረሰዩ ሸዐብ ወሕኩመት እግል ልክደሙ እምበል ሕላሌ ክም ልጅህድ አከዳ። ወዚረት ስያሐት አሰይደ አስካሉ መንቆርዮስ እት ለአስመዐተ ናይ መከለሲ ከሊመት፣ ንቃጥ ውቁል ለአምጸው ጃኢዘት መዳልየት ሐቆ ለሀበት፣ ኩሉ ለሳደፈ መታክል እንደ ተዐደው፣ ዲብ ተማመት ሰበት በጽሐው አሰናይኩም ሐቆ ለቤለት፣ ደውለት ለትትጸበሩ ጠለባት ምህነት እግል አታማም ጅህድ እግል ሊደው አትፋቀደት። ኩልየት ተጃረት ወዕሉም እጅትማዕየት ዐዲ ቀይሕ፣ እት ለሐልፈ 10 ሰነት ዝያድ 12,000 ደረሳይ እብ ደረጀት ማስተርስ፣ አወላይ ዲግሪ ወዲፕሎማ እንደ አድሐረት፣ ዲብ ሽቅል ክም አትፈረረት ወሳይቃ ወድሕ። ነሐምደኪ መንሱረ ዑስማን። 132 ደረሳይ ወአሸቃላ ኩልየት ሕክምና ወዕሉም ዓፍየት እሮታ እብ ለትፈናታ መጃላት ተእሂል ነስአው። መሕበር ወጠን ሸባባት ወደረሰ ኤሪትርያ አቅሊም ሳዋ እግል መደት ሰለስ ወሬሕ እብ ለትፈናታ መጃላት እብ ፍዕል ወነዘር ለአድረሰዮም 132 ደረሳ ወአሸቃላ ኩልየት ሕክምና ወዕሉም ዓፍየት እሮታ እት ሄለል ጁን አድሐራ። ለተእሂል ለነስአው 26 እብ ኤሌክትሮኒክስ፣ 45 እብ አፍረዮት መትሐረክ ስወር፣ 39 እብ ግራፊክስ፣ 22 ህዬ እብ ህግያ ዐረብ ለደርሰው ገብኦ እት ህለው፣ ሐድ 52 ምእተይት አዋልድ አንሳት ተን። ዲብለ ዓደት መስኡለት መሕበር ወጠን ሸባብ ወደረሰ ኤሪትርያ አቅሊም ሳዋ ወውቁላት መአሰሳት ተዕሊም አሰይዳ መንሱር እስማዒል፣ ለተእሂል ለነስአው እባ ረክበው አብካት ነዋዲ እንዴ ከስተው፣ ዲብ ስነኖም እግል ሓሉፉ ትፋኔት። መስኡል መሕበር ወጠን ሸባብ ወደረሰ ኤሪትርያ ዲብላ ኩልየት አሰይድ አብርሀለይ አሰፋው እብ ተረቱ፣ አምር ምህነት ዲብ መትቀዳም ብናእ ወተጠውር ወጠን ወአትሓያስ መንበረት መዋጥኒን ምህም ክምቱ እንዴ ሐበራ፣ እብ ለትወቀላ እግል ልትሸቄ ዲቡ ክምቱ ሐበራ። ዐሚድ ኩልየት ሕክምና ወዕሉም ዓፍየት እሮታ ዶክቶር የማኔ ስዩም ህዬ፣ ለተእሂል ለአነዘመው ጀሃት ወመደረሲን ሐቆለ ሐመዳ፣ ለተእሂል እት ሀደፉ እግል ልብጻሕ፣ ለተእሂል ለነስአው እብ ፈዛዐት እግል ልክደሞ ተሐሰባ። ርያደት እግል ገማል ወመጋብሀት እት ሐንቴላ ትብል ስቅራት ምን ሄለል ጁን ዲብ መዲነት ከረን ገብእ ለአስመና፣ ሓምሳይ ጅግራታት ርያደት ጀብሀት ዴሽ ሸዕቢ ኤሪትርያ እት ሄለል ጁላይ እብ ነያረት ተማ። ዲብላ ትልህያ ኮበሪት እገር ወባስኬት ከምሰልሁመ አትሌቲክስ ወሜዘኖት ለክፍ ለከምከማ በርናምጅ፣ 252 አዋልድ አንሳት ለብዲቦም፣ 1100 ርያድይን ወመመቅረሐት ርያደት ሹሩካም ዐለው። ቃእድ ጄሽ ሸዕቢ ኤሪትርያ ብርጋደር ጀነራል ተክሌ ልብሱ እት ለአስመዐያ ከሊመት፣ ርያደት መስንዮት ወውሕደት ወጠንየት ለትከልቅ ምን መንበረት ንዝም ወሐያት እንዴ ትፈንቴት ለኢትትርኤ አተላላይ ደማነት ከምተ ሐቆለ ሸርሐ፣ ውዛረት ድፋዕ ምስል መፈወድየት ዓዳት ወርያደት እብ መትዓዋን እብ ገበይ ዕልምየት እንዴ ጠወረት፣ ዲብ ኩሉ ዴሽ እግል ትብጻሕ ወእብ ገበይ ንዝምት እግል ትግባእ እብ ለትወቀላ ትከድም ክም ህሌት ሐበራ። መስኡል ልጅነት ውቅል ናይላ ጅግራ ሌተናል ኮሎኔል ሰጊድ አረፌ እብ ተረቱ፣ ለጅግራታት እብ መታብዓይ ርያደት ላቱ ሸዐብ መዲነት ከረን እንዴ ትነየታ፣ መትጃጋር ለትረአ ዲቡ ክም ዐላ እንዴ ሐበራ፣ መጥመጦርለ ጅግራታት እገር እግል ርያድይን መሓደራት ዓፍየት ክም ተህየባ፣ ወዲብ አቅብር ሹሀዳእ ከረን ወራታት ኬዋ ክም ትሰርገላ ሸርሐ። ዲብ ደንጎባ እግል ዕዉታም ጀዋእዝ ልትሀየብ እት ሀላ፣ ፈሪቅ ላልምባ ናይ ክፈል ዴሽ 34 ዲባ ጅግራ እንዴ ተዐወተ፣ ጃኢዘት ፍንቲት ከበተ። ዲብለ ዐደት መድብኢ ሴድያይ ቃእድ አርካን ውዛረት ድፋዕ ወሎጀስቲክ ሜጀር ጀነራል አስመሮም ገረዝግሄር፣ ቃእድ መርከዝ ተእሂል ቅዋት ድፋዕ ኤሪትርያ ሜጀር ጀነራል ረመዳን ዑስማን አውልያይ፣ ቃእድ ጀብሀት ምውዳቅ ጸሓይ ብርጋደር ጀነራል ጸሃዬ መኮነን ወቃእድ ጀብሀት ዴሽ ሸዕቢ ብርጋደር ጀነራል ምክኤል ሀንስ ለልትረከቦ ዲቦም፣ ቃእዲን ዴሽ ከምሰልሁማ መስኡሊን እዳራት አቅሊም ወጀብሀት ወእብ አላፍ ለልትዐለቦ መታብዐት ርያደት ሓድራም ዐለው። ዲብ ምዴርየት ሰገነይቲ ምን ዮም 22 እስክ ዮም 26 ጁን እብላ ገብአት ፊራሮ መዳፈዐት ዐወር ፍሑስ ምንላ ገብአ እግሎም 300 መዋጥን፣ 37 ምኖም ስርጉል ዐመልያት ዕንታት ገብአ እግሎም። ለዐመልያት ገብአት እግሎም መዋጥኒን 24 ናይ ቅርሐት ዕን፣ ሰማን ናይ ሬግባይ ዕን፣ አርበዕ ናይ ሐኪክ ቀበት ዕን፣ ዎሮት ህዬ ናይ ትራኮማ ክምቱ ዲብላ ዐመልየት ለሻረካ ዶክቶር ብስራት ወልደገርጊስ ሸርሐ። መስኡል እስብዳልየት ሙጅተማዕ ድግሳ ሻብ እርምያስ እሙን እብ ጀህቱ፣ ለበርናምጅ እግል ልትሰርገል ቀደም ሰለስ ወሬሕ ሕፍዝ ሳፊ ወመዳሊት ክም ገብአ፣ ዲብላ ዐመልየት ህዬ ክልኦት ደካትራ ሰብ መቅደረት ለብዲቦም ሰማን ሰብ ምህነት ክም ሻረከው ሐበራ። ዐመልየት ለገብአት እግሎም መዋጥኒን ህዬ ለተሀየበዮም ክዳማት ሕክምና እብልሃ ሐቆለ ሐመደው እግል ለአተላሌ ትፋነው። ፈሬዕ ውዛረት ዓፍየት አቅሊም ግብለት መሻክል ዕንታት ለቦም መዋጥኒን ዲብ ድዋሮም ክዳማት ለረክቦ እቡ አብካት እንዴ ትከለቀ፣ ዲብለ ሐልፋ ወሬሕ ስርጉል ፊራሮ ፍሑስ ወዐመልያት ዲብ ምዴርየት ጸሮና፣ ማይ ዓይኒ ወሰንዓፈ ክም ወዳ ልትዘከር። ዲብ ክታብ ኤሪትሪን ኮማንዶ ምስተንክር 18 ደቂቀት እንዴ ተንከበት ለአዳሌት ቪድዮ ጌም ደሐረት። ዲብ ክታብ ኤሪትሪን ኮማንዶ ምስተንክር 18 ደቂቀት እንዴ ተንከበት እብ ለኮዬብ ሜድያ ለአዳሌት ቪድዮ ጌም እት ሄለል ጁላይ ዲብ ቃዐት ኮንፈደራልየት ሸቃለ ኤሪትርያ አደሐረት። ዲብለ ዓደት መድሐራት ኬትባይ ክታብ ኤሪትርይን ኮማንዶ ምስተንክር 18 ደቂቀት አሰይድ ሰለሙን ድራር እት ለአስመዐያ ከሊመት፣ ለህሌና ዲቡ ዘመን፣ ዘመን ተጠውር ሰበት ቱ፣ መዳልየት ናይ እሊ ሽቁል ለእብ ገበይ ክታብ ብለዐላ፣ እብ ገበይ ቀላል ዲብ ኩሉ እግል ልብጻሕ ወእብ ለሔሰት ገበይ ወእብ ዲጂታል እግል ልትዳለው ሰበት ቀድረው ሽቁል ዐቢ ክምቱ ሸርሐ። ምን መዳልየት ናይላ ቪድዮ ጌም እንጂነር አማንኤል አለም እብ ጀህቱ፣ እግል ክታብ ኤሪትርይን ኮማንዶ ምስተንክር 18 ደቂቀት ለሐራ እቡ አግዳ ሰበብ፣ ዐመልየት ኮማንዶ ዲብ ተእሪክ ንዳል ሸዐብ ኤሪትርያ ምስተንክር ለአጀራ ዲባ ሰበታ ሕስር ውቁል ክምባ እንዴ ሐበራ፣ እብ ገበይ ቪድዮ ጌም አዳለዮቱ ለታሪክ እብ ገበይ ቀላል ዲብ ኩሉ እግል ልብጻሕ ሴድያይ ክምቱ ወደሐ። አህዳፍ ናይ እላ እግል ትትሸቄ ሐድ 4 ሰነት ወሰር ለነስአት ቪድዮ ጌም ዲብ ሸረሕዬ፣ እግል መተልህያይ ምስላ ታሪከይት ዐመልየት ዕላቀት እግል ክልቀት ፈራሰት ኤሪትርይን እግል ዐለኖት፣ ከምሰልሁማ ሻብ ናይ እሊ ጂል እብ ህግያሁ ለዳላ ፍገሪት ተክኖሎጂ ዲብ ልትፋጋዕ ታሪኩ እግል ልድረስ ክምቱ ወደሐ። ዲብ ደንጎባ መሻርከት ለዐመልየት ለቶም ገዳይም ምናድሊን ለታሪከይት ዐመልየት እብ ቪድዮ ጌም እንዴ ዳሌት እግል ትቅረብ ጅህድ ለወደው ሸባብ ሐመደው። ምተቅብለትና አዜ ህዬ ሐቆለ ሐጫር መተዓዲት ሙሲቀት ዲብ አክባር ካርጅ እግል ዐዴኩም ቱ። መርሐበ ብኩም እብ ድግማን። ጀምሁርየት ቻይና ናይ ሰልፍ ክምቱ ለአትሐበራ ቃኑን ዕላቀት ካርጅ ክም አፍገረት ሐበረት። እሊ ስስ ምዕራፍ ለአጸብጠ ቃኑን ሐዲስ ቀዋኒን ካርጅ ደውለት ቃኑንየት ለልህይብ፣ ከምሰልሁመ ሓድረት ቃኑን ዲብሎማስየት ዲብ ቃኑን ሕኩመትላ ደውለት ለልሐብር ተርቲባት ከም ብዲቡ ተሐበራ። ዎሮት ምኑ ቃኑን እዲና፣ ዐላቃት እዲና ለነዝም አሳሲ ለመድ እንዴ ኬዳ፣ ድድ ስያደት አምን ወዲብ ናይ ቻይና መንፈዐት ገማል ለልትነሰእ ምስዳር፣ ሕኩመት እግሉ ለአከፌ ረድ ፍዕል እግል ተሀብ ዲቡ ለሰምሕ ቱ። እሊ እት ሰነት 2022 ይማም እንዴ ፋግራ እግሉ፣ ዲብ ምጅልስ ወካይል ሸዐብ ለቀርባ ወአከብት ለረክበ ቃኑን፣ ሐዝር መተአታታይ ዲብ ቀድያት ከርስ ወዋስዐት ስልጠት ቃኑንየት እግል አስነዮት መጃል ቃኑኒ ለአከስት ሰበት ቱ፣ ሐዞት ውቅል ከም ቡ ሰብ መቅድረትላ መጃል ሸርሐው። አሜሪካ ወምሽትረካታ ላተን ድወል ዲብ ቻይና ለወድያሁ መኔዕ ወብዕድ መሻክል እቅትሳድ ድቁባቱ ክም ህለያ ተቃሪር ለአፍህም። ረኢስ ጀምሁርየት ቻይና ሺ ጂንፒን እሊ ምስዳራት እሊ መትቀዳም ተጠውር ቻይና እግል ሐደዶት ለአመማ ክምቱ እብ ትሉሉይ ሸክወቱ ዲብ ቀድም ጻንሕ ቱ። ቻይና ለእብ አሜሪካ ለልትነሳእ ምስዳራት እግሉ ለከፌ ረድ ፍዕል ዲብ ተህይብ ክም ጸንሐት ለልትአመር ቱ። ምተቅብለትነ አዜ ህዬ አርእስ አክባር እግል እድገም እግልኩም። ኩልየት ትጃረት ወዕሉም እጅትማዕየት 738 ደረሳይ አድሐረት። ዲብ መዲነት ከረን ገብእ ለአስመነ 50 ጅግራታት ርያደት ጀብሀት ዴሽ ሸዕቢ ተመ። ዲብ ክታብ ኤሪትርይን ኮማንዶ ምስተንክር 18 ደቂቀት እንዴ ተንከበት ለዳሌት ቪድዮ ጌም ደሐረት። ጀምሁርየት ቻይና ቃኑን ዕላቀት ካርጅ አፍገረት። እስራኤል ዲብ መዐሳክር ሕኩመት ሶርያ ህጁም ሚሳይል ወዴት። ዲብ አሜሪካ ክልቅት ለህሌት ሐፋነት ሞጅ ወክስሐ ጀው ዲብ ዓፍየት መሻክል አትሌት። ከሐይሳም ወሐይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሳረሕ ምንኩም።